আছে সতন জায়গা কোন খাইব গুরস পাখরে ଅଛି গুরস এ ভাইটা গুরস বুঝাবে ওরা অবাগিয়া কিলা যেମିତି কান্দুছি না এ করঞ্জি গুড়া লোক সমস্ত দৌড়ি আসি বাটেবে পিলা চোর বেলিকিরি তোর যেতে কোণ ଅଛି ସବୁ চুটি দেবি ভাই কোণ চুটি চুটি আছে চোট হয়েছি ও না একদম করে সাইলানি পিলাটা জট আগে এবারে ସମସ୍ତେ একজোট ହେଲେଣି ହେଲେଣି ହେଲେ আমার বিরুদ্ধে কৌশি ষড়যন্ত্র করুনথিবে করু নথেবে কোণ করি সারি থেবে ହେଲେ ଶୁଣ কাহারକୁ ଛାଡ଼ିବିନି মানে ସମସ୍ତଙ୍କୁ ଗୋଟି ଗୋଟି କରି ମାରିବି କେମିତି ଏହାରି ମାଧ୍ୟମରେ ମାନେ ୟାକୁ ଢାଳ କରି ସମସ୍ତଙ୍କୁ ଗୋଟି ଗୋଟି କରି ମାରିବି ହେଲେ ଏ ଜିନିଷ ଏ ପାଖରେ ଅଛି ବୋଲି ସେମାନେ କେମିତି ଜାଣିବେ ଜାଣିବେ କେମିତି ଜାଣିବେ ନିବେ କେମିତି ଜାଣିବେ କେମିତି ଜାଣିବେ ଏ ଶଳା କାନ୍ଦିଲେ ତା କାନ୍ଦିବାଟା ବନ୍ଦ କରିଦେଲି ପରା କାନ୍ଦିବାଟା ବନ୍ଦ କରି ମାର ଶଳା ମାର ଆଉ ଥରେ ଇଏ କାନ୍ଦିଲେ ସମସ୍ତେ ଜାଣିବେ ତାଙ୍କ ପୁଅଟା କେଉଁଠାରେ ଅଛି ମାର ଶଳାକୁ ମାର ମାର ଓ ମା ମରୁ छोड़ो दे छोड़ो काचू छोड़ो दे छोड़ काचू रे अरे हो चुका ଯେତେ ପାରୁଛୁ ସେତେ ଯାଅ ଏମାନଙ୍କ ଛାତିଟା ଫାଟିବ ଚାନ୍ଦବେ अरे हम तो छोड़ो दे ସେ ଛୁଆକୁ ଦେ ସେ ଛୁଆଟାକୁ ଦେଇଦେ ହାତ ଧରୁଛି ତୁମକୁ ହାତ ଧରୁଛି ସେ ଛୁଆଟାକୁ ଦେ କଣ କହିଲୁ ଏବେ ଆଣ୍ଠ ମାରିକି বুঝাবে এটা বুঝাবে আগে ବୁଝେଇଲା ପରେ ବୁଝୁନି କଣ ତ ମୁଁ ଗୁରସ ଦେଖିଛି କୋଉଠୁ ଓଳା ମୋର 19 ପିସି ଗଲାଣି ଓଳା ନନସେନ୍ସ ଭାଷା ତୁ ରୋଟେ କାନ୍ଦୁଥିଲା ଆଜ୍ଞା ଟ୍ରେନ ହର୍ନ ମାଲେ ବୋଲି କାନ୍ଦୁଛୁ ତା ପାଟି ଏଥର ଗାମୁଚାଟା ଭର୍ତ୍ତି ଆଉ କାନ୍ଦି ପାରିବୁନି ଶଳା ଶଳା ଏ ବେଶୀ ଫୁଟାଣି କର ନା ଅନେଇଲ ସେଇଟା ହେଉଛି ରିମୋଟ ଆଉ ତମେ ମାନେ ହେଉଛ ଟିଭି ବେଶୀ ଯଦି ହୁସିଆରି ଦେଖେଇବ ସୋଲାର ବ୍ୟାଟେରୀ ଖୋଲିକିରି ସୁଇଚ୍ ଅଫ୍ କରିଦିଆଯିବ ସେତିକି ବେଲେ ନାମ ନଉଥବ ଗୁଣ ଗାଉଥବ ଏ ଜଟ ଆଜ୍ଞା ଏ ଶଳା ଶବର ହାତରେ କଣ ଧରିଛି କଣ ଧରିଛି ମାନେ ଆମକୁ ମାରିବା ପାଇଁ କୌଣସି ମାରଣାସ୍ତ୍ର ରଖିନି ତ କିଛି ଗ୍ୟାରେଣ୍ଟି ନାହିଁ ଶବର ଏ ଦେଖାବେ ଏ ଶବର କଣ ଧରିଛୁ ଦେଖା ଏ ଶବର ତୋ ଜିନିଷ ଦେଖା କଣ ଧରିକି ଆସିଛ ଆମକୁ ମାରିବା ପାଇଁ ଦେଖା ତା ଝିଅଟା ତ ନେସି ହେଇଗଲାଣି କୋଉଠି ଦେଖି ଥଣ୍ଡା ପଡିଛୁ ତ ତା ବାପ ନଉଛି ଆଉ ଦେଖା ଏ ଶବର କଣ ଧରିକି ଆସିଛୁ ଦେଖାବେ ଏ ଶବର କଣ ଧରିକି ଆସିଛୁ ଦେଖା ଏ ଶବର
ଦେଖେଇବ ନାଇଁ ବେ ଦେଖେଇବୁ ନାହିଁ ଷୋହଳା ଦେଖେଇବୁ ନାହିଁ ଉଠେ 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 ଭଲରେ ଭଲରେ ଦେଖ ସୁଇଚ ଅଫ୍ ଖତମ टाटा बाय बाय गुड बाय नहीं आगे मर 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 खत्म कर दिया ये देबो नहीं पड़ा देखा ए नोले सोला अनेलु कच्च कच्च कर काट दो सब जानू छा मैं सब जानू छा मैं सब जानू छा मैं आजा ये मानक देह कोन चिकनिया हेची अरे केमिति चिकनिया न हबो हैं सले जंगल रे रहउछंती बराह घुसुरी मारी खाउछंती सेति पाइते सोला सबर पेटटा घुसुरी पेट भलिया हेची आ आउ हां आछर भी आरंभ होई जाई छी बोपा मा इडा कोतिर तयारी हेची आजा ए फाटी जिबरे फाटिबो कोठी ता ओटारे बेंडी जे जे फाटी ना रे बोपा एटा फुटी जिबा बोपा आपण को बोलिया पेटटा टिके बाहरी पड़ी जा ओटाटा भीतर पड़ी बो फुटी जाओ हमरो मरी बुकी बंतिबो बाहर एते दिन परे जट खोली गला खोली गला हां कार खोली गला तोर मोर खोली गला तोर खोली जाई छी नहीं तो मते खोला खोला भलिया लागू तू केमिति जानि मो जानु छी तोर खोली जाई छी तुमे जानछ मोर खोली मु जानि छी मो विद्या राणे तो विद्या भाषा खराब करा कथबार्ता करंतु नहीं ये पटे मु टेंशन रे अछि पिला टेंशन बम टेंशन सब सबर टेंशन तो भाग्यटा खोली गला रे भाग्य आउ केमिति खोली गला एपटे अना को पटे एपटे से पटे नाही ओह हो हो छन छनिया भाजी साग आउ ए गाई कहार भविष्यत रे हेब तोर बिना बाछुरी गाई सला बाछुरी अछि कि नाही मु केमिति जानि ता पाकस्थली को देखले जणा पड़ी हेले सोर यार सहित आज मो सामना रे नाचिबू यारी सहित मो डियास करबी कांधरे हाथ देकी ता कंदारे हाथ दे तारे नुएबे कांधरे याको कंदा अछि कि कांद अछि मो विदेर मु छटक छई छईली राधा ओट आपण सेमितिया कथबार्ता कले मो आत्महत्या कर देबी काई की आपण को जिंस को से व्यापार रे कथबार्ता प्रथमे कर तोर हेउ तापर व्यापार करबी व्यापार नुएबे व्यवहार ओ ते जोडा ए ओट ओट बे उठिबो कोठी आज्ञा माछ मुंडी फेसी दैची पेटटा कर दक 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 करूची ए उठिबे नाही बे उठे दे उठे देखुना केते कष्ट घर को दौड़ी की चली जाइथला हजम करबा पई हाउ सोर ए जट सहित नाचिबू मुई नाई नाचे तोर कथा नाई माने तोर बुहा जे मानबा तुई काना नाही मान मोर बाप भी नाई माने मुई भी नाई माने हे देबी दे नाई नाचे मुई इजो नाचिबू नाही नाई नाचे मुई नाचिबू नाही नाई नाचे नाचनी गो नाई नाचे मुई नाचनी नाई नाचे मुई नाचमी गो छोट की छई देखु नांती ये डोंगर तोर माइकी ना जको एमित्या अरे कुमुना भितरे गोका थमना नहीं गाउछु गाना ताना ना नाम गुस्ती कहतो नहीं साड़ी एमिति देख ना लो मते नाज माडुची तो के नाई देखबार गो तो छोटा गोड़की देख ये पाकरे तो हम्स रही गला रास्ता को तो 60-70 रे दौड़ी की चालिलु बाटरे तो छोटा गोड़ देखा गला आए कथि नाई देखबे काहे को अरे गोटे कथा जानि छु कि नाई को इने जिते भी नाई अछन के तो छोटा गोड़की आके देखुचन ओते तो सारा मो गोड़ को सब अनुमान करूचंती छोटा लोग के गोड़की आके देखसन को जे गोड़ को देखु मुंड को देखु मोर कड़ जाय आसे जाहु तू तो गोटे मते बिली गल ना मु एते दिन पर खोजा खोजी कहला परे ए करंजी गुड़ारे गोटे बुड़ी सुड़ी गोटे एडजस्ट करी बिली भाबुतली ठंडा को तो सब बुड़ी सुड़ी दौड़ी की पळैले घर को आ खाली सब युवती जाक अछंती मते आ कोठी पटिबे जाहु से माने न पटिले ना या को तो पटै ए छोटा एति कह कि नाई हन
গোটে গোড় ভাঙিছি ন মস্তাঙ্গ যদি নাচু পেলি আর গোটে গোড় বি ছাড় খাই ଯିବା ন আজ্ঞা কোন কইলে আর গোটে গোড় ছাড় ଏ খাই ଖେଳଟା ଦେଖାଇ ଦେ ରେ। গোড়টা ছাড় খাই যাও কি জুটা খাই যাও আরে আজি মতে মিলি গলা মো মন ময়ূরী ধরি করি এবে দেবি পেট সাট চিরি বহু দিনু খোঁজি খোঁজি পাইলি তুমকু আজি তুমি মোর গুড়া ফোয়েরি না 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 তুমি মোর মন মোয়েরি এই ছোটা তোকে হাপর মারুଛି କାହିଁକୁ আজ্ঞা এ কোন কইলা ইয়ে ତା ଭାଷା ତୁ ବୁଝିପାରିବୁ ମୁଁ ବୁଝିପାରିବିନି। ମୁଁ ବୁଝିପାରିଲି ତାକୁ କୁଣ୍ଡଉ ଥବ ସେଥିପାଇଁ ମତେ ହାପର କହୁଛି ଏମିତି ରାମ୍ପୁଡ଼ି ଦେବି ଏ ଗୋড়কে ভাঙি করে হাতে ধরেই দেমি ଆଜ୍ଞା ଦେଖୁନାହାନ୍ତି କେମିତିଆ ଡହଲ ବିକଲ କରି କଥାବାର୍ତ୍ତା କଲାଣି ଏ କବିତା ଓ ପଟରେ ଗେଞ୍ଜି ହେଇଯାଇଛ ବା ଶଳା ମୁଁ ଏପଟେ 19-20 ହେଇଗଲେ ତମ କର୍ଣ୍ଣମୂଳିଆ ଶୁଣା ଯାଉନି କି ଶଳା ଇଏ ମୋର ଗୋଡ଼କୁ ହାତରେ ଧରେଇବ ହାତକୁ ଗୋଡ଼ରେ ଧରେଇବ ଆଉ କଣ ଇୟା ମୁଣ୍ଡିକୁ ତା ପେଟରେ ডঙ্গর ଧରେଇବ। তলে নাই গো গোড়কে চুনমি একা ଆଜ୍ଞା ଅନେଇଲ ଭଲ କରି ଟିକେ ଜମେଇକି ବାଟେଇବ ସକାଳୁ ସକାଳୁ ଯେମିତି ଟିକେ ଗରମ ଉଷ୍ମ ହାବାଟା ଆସୁ ଆଉ ତା ସହିତ ମୁଁ ଟିକେ ଗଦ ଗଦ କରିକି ଏବେ ବାଡ଼ାବେ ଶଳା ଜାତୁନ ମୁଁ ମାର ପିଟି ଦେବି ଏକାବେଳେ ମୁଣ୍ଡକୁ ଆଜ୍ଞା ରକ୍ଷା କର ଆଜ୍ଞା ରକ୍ଷା କର ଇଏ କହୁଥିଲା ଆଜ୍ଞା ବିନା ବାଛୁରୀ ଗାଈ କହୁଥିଲା ଆଜ୍ଞା এটা গাই নয় মহিষী দরকার নাই বোপা মা কাইটা ভাবলু গো ডঙ্গর তলে নাই তো ঝিটকু বালি কুকুড়া ধরি দিব মোর ঝিটকু বালে কুকুড়া ধরিব ইয়ে ছড়া দরকার নাই বোপা মা এ ভলিয়া এন্ড্রা চন্ডি মাইকি না আপে বঞ্চিলে বাপর না মোকে বি ছোটা লোক দরকার নাই গো হ্যাঁ ছোটা কোন ছোটা লোকে কি মন করবাকু হ্যাঁ তু তো মনে করিব নাই গো তো বোপা মন করিব শলা সে মতে জয় বলি করি কেতে গ্রহণ করি দেখু না তু শলা কুমসৌছি শলা ଏ ସବୁ କା ଆରେ ଆସ ନା ଆସ। ପୁଅଟା କ'ଣ ନବନି ଆରେ ଏତେ ପାଖରେ ପାଇ ପୁଅଟାକୁ କ'ଣ ହାତରେ ନବନି ଏମାନେ ତ ହସ ମାଡୁଛି ହସ ମାଡୁଛି ଏମାନଙ୍କୁ ଆରେ ଆସ ନା ଆରେ ପାଖକୁ ଆସ ଶୁଣ ଗୋଟେ ସର୍ତ୍ତରେ ପୁଅଟା ଦେବି কি সর্ত ଏ ଶାଳି ଛଡ଼ା ତୋର ପଛେ ଲାଗି ଲାଗି ଭଲ ପାଉଛି ସେମାନଙ୍କୁ ଭଲ ପାଇ କ'ଣ ତୋତେ ଭୁଲ କରେ? আরে মুকে তো বলে না কই দিলি ଆରେ ଭଲ ପାଇବାଟା କ'ଣ ଅପରାଧ হ্যাঁ তু অপরাধ করি ଆରେ ଭଲ ପାଇବାଟା କ'ଣ ଭୁଲ হ্যাঁ তু ভুল করি ଆଜି ଏ ସମସ୍ତଙ୍କ ସମ୍ମୁଖରେ ମୋ ଦି ଗାଲରେ ଦିଟା ଚୁମ୍ମା ଦେବା ମତେ କହିଛୁ ମତେ ହାରି ବୁଝିଲୁ ମାରିଦେବି ବାସ୍ ୟାକୁ ମାର ଦିଅନ୍ତୁ କାହାକୁ ମାରିବୁ ୟାକୁ ମାର ଭଲରେ କହୁଛି ଛୁଆକୁ ଦେଇଦେ ହେ ନାଇ ସେମିତି କର, ହେ ନାଇ ଆରେ ଛୁଆଟାକୁ ଦେଇଦେ ବାବା
ए बा आज तो चीके काहे ना को जिनकी कटा को मारी देले कांदा कांदा दिला आज तो चीके काहे ला ए बा तो जे जिनचा बुता पण नाही देखी दिला के गो हाती चोरी पिन्नी कपाले सिंदूर मागवी ता सब सपना धारा ता सब सपना धारा तो सपन से सतर তোর মশাকে কেতে ভালো পা তোর মশাকে কেতে ভালো পা যে শেষে তোমার জীবনটাকে তুমি নিচ্ছে করে পারবেলা তুই না তো সাগর কি পাইলি তুই না তোর পোকে পাইলি খেলে মই হাতে চুরি নাই পিনি কপালে সিঁদুর নাই মাগে আমার সপনা ধারা গলা আমার সপনা ধারা এ ভুনি তো স্বপ্নটা কেবে বি অধর হইবনি লো হলো মা তো স্বপ্নটাকে মু নিশ্চয় পূরণ নিশ্চয় করিবি পূরণ করব আমি তো স্বপ্নটাকে মু নিশ্চয় পূরণ করিবি লো তো স্বপ্নটাকে মু নিশ্চয় পূরণ করিবি এ সাগর সাগর সামুক আজ এ বাপ ঝিଅକୁ পাই বলি ମୁଁ ତୁମକୁ ଫେରି ପାଇଛି ଆଜି ଏ ବାପ ଝିଅକୁ ପାଇ ମୁଁ ମୋ ପୁଅକୁ ଫେରି ପାଇଛି হরে বাবা ଏତେ ସବୁ ହେଲା ପରେ ବି ତମେ କ'ଣ ଏ ଭଉଣୀ ଅଶେଷ ଇଚ୍ଛାଟା ପୂରଣ କରିବନି କରିବାକୁ ପଡିବ ବାବା শেষ ইচ্ছা পূরণ করব নিশ্চয় পূরণ করবি শামুকা সবার এই ইচ্ছাটিকে ମୁଁ ନିଶ୍ଚୟ ପୂରଣ କରିବି ହଁ ସାଗର ତାହେଲେ ନିୟମ ହାତରୁ ଶଙ୍ଖ ଆଉ ନିୟମ ମଥାରୁ ସିନ୍ଦୁର ପିନ୍ଧେଇ ଦିଅ ସେ ଭଉଣୀକୁ ଆଉ ତା ଶେଷ ଇଚ୍ଛାଟା ପୂରଣ କରିଦିଅ ତା ଶେଷ ଇଚ୍ଛାଟା ପୂରଣ କରିଦିଅ। ପୂରଣ କରିଦିଅ ସାଗର ତା ତା ଶେଷ- ଶେଷ ଇଚ୍ଛାଟା ପୂରଣ କରିଦିଅ পূরণ করে দে বাবা তা শেষ ইচ্ছাটা পূরণ করে দে সে যে স্বপ্ন দেখেছিল সেই স্বপ্নটা পূরণ করে দে ଏସବୁରେ ମୁଁ ତତେ କୋଉ ସମୟରେ କଥା ଦେଇଥିଲି ମୁଁ ସେଟା ମନାଇ ସବୁବେଳେ ହେଲେ ହେଲେ ମୁଁ ଠିକ ବୁଝିପାରୁଛି ସବୁବେଳେ କି ତୁ ମତେ କେତେ ଭଲ ପାଉଥିଲୁ ବୋଲି ଏସବୁରେ ତୁ ମତେ କ୍ଷମା କରିଦେବୁ ସବୁବେଳେ ତୁ ମତେ କ୍ଷମା କରିଦେବୁ ଏସବୁରେ ତୁ ଚାହୁଁଥିଲୁ ନା ମହତ ଶଙ୍ଖା ମହତ ସିନ୍ଦୁର ପିନ୍ଧିବୁ ବୋଲି ଏସବୁରେ ତୋ ଇଚ୍ଛାଟିକା ମୁଁ ନିଶ୍ଚୟ ପୂରଣ କରିବି ସବୁବେଳେ ତୋ ଇଚ୍ଛାଟିକା ମୁଁ ନିଶ୍ଚୟ ପୂରଣ କରିବି শামুক সরে গলা মিছে মিছে কণ্ঠে বাঘর সরে গলা বর কনেয়া তোহাতে শঙ্খা খেল যে আমার শামুক না তোমারা নাম সাবরি তোমাতে সিন্দুরা আমাকে তোর কন্যা বানালো আজ भी खूब सुंदर बागो ए बा तुझे हाथ चुड़े मिला कपाल सिंदूर मागला तुझे चेतन मांगेगा बागो इले क्या करबी गो আমি তোর করতে বলেছি গো তুই সাবড়ি বাগো তোর যতন রাখবো গো বা মই আর নাই না সাবড়ি তো সবটি কাজ সাবড়ি তো কিছু বাতা বলে এ বা বাগো তোর সঙ্গে ডগর জীবাকে গিয়েছে তোর বাগা তোর তুই কার লাগি কন্দা আনবো গো বা বাগো আমাকে সামনে বলে কিনা
ए बा बाबू गो तुम मोर बाकी जतन रखबू गो बागो तमे मोर नमो तोमर न तमे मोर नमो तोमर आ ଆପଣ ସେମିତି କୁହନ୍ତୁନି ବାବା ଆପଣ ସେମିତି କୁହନ୍ତୁନି ସବର ଆଜି ଶ୍ରାବଣ ସ୍ନାମାନଙ୍କୁ ଛାଡ଼ିକି ଚାଲି ଯାଇଛି ହେଲେ ଏ ସାମୁକ ଆପଣଙ୍କ ଝିଅ ନୁହଁ ସବର ଆଜି ଦିନଠୁ ଆପଣ ଏ ସାମୁକର ଆଖିରେ ଶ୍ରାବଣୀକୁ ଦେଖିବେ ଆଜି ଦିନଠୁ ଆପଣଙ୍କ ସେବା ଯତ୍ନ ମୁଁ କରିବି ଆପଣଙ୍କ ଭଲ ମନ୍ଦ ମୁଁ ବୁଝିବି ଆଉ ଆପଣଙ୍କ ସୁଖ ଦୁଃଖର ସାଥୀ ମୁଁ ହେବି ବାବା ଆପଣଙ୍କ ସୁଖ ଦୁଃଖର ସାଥୀ ମୁଁ ହେବି ବାବା আমার খুশির ভাগটাই ভাগট বলে দুঃখর ହଁ ସମର ବାବା ହଁ ହେଲେ ସମର ବାବା ଏଇଟା ମୋତେ ଶ୍ରାବଣୀର ବିଧିର ବିଧାନ ଥିଲା ସେଇଥିପାଇଁ ଶ୍ରାବଣୀ ଆମକୁ ଅଧା ବାଟରେ ଛାଡ଼ିକି ଚାଲି ଯାଇଛି ସମର ବାବା ବିଧିର ବିଧାନ ତ କେହି ବି ଟାଣି ପାରିବେନି ସେଇଥିପାଇଁ ଆପଣଙ୍କ ଛାତିକୁ ପଥର କରିକି ଏସବୁକୁ ସହିବାକୁ ହବ ବାବା ଆପଣଙ୍କ ଛାତିକୁ ପଥର କରି ଏସବୁକୁ ସହିବାକୁ ହବ ବଞ୍ଚିବାକୁ ହବ ବାବୁ, ବଞ୍ଚିବାକୁ ହବ। মারে ବାବା মোর ছাতির কথা আজি দুই ଆପଣ ସେମିତି କୁହନ୍ତୁ ସେମିତି କର ବାବୁ, ଆପଣ ସେମିତି ତୁମକୁ ବଞ୍ଚିବାକୁ ହବ, ଛାତିକୁ ପଥର କରି ବଞ୍ଚିବାକୁ ହବ। ସମର ବାବା ସମର ବାବା न तमे मोर नमो तोमर न तमे मोर नमो तोमर आ বাবা ଏସବୁ କଣ ହେଇଗଲା ବାବୁ? আচ্ছা ମୋ ପାଇଁ ବୋଲି ଆଜି এই ବାବୁ ଚକ୍ର ଅଶୋକ ପାଗୁଡ଼ାର ସରିବା ପୂର୍ବରୁ ଚାଲି ଆସିଲା ସେଇ ଦୁଃଖର ଶ୍ରାବଣ ହେଲେ ବାବା ଏମାନଙ୍କ ଯୋଉ ଅବସ୍ଥାକୁ ଅଛି ନା ସେମାନଙ୍କୁ ମୁଁ କେବେ ମଧ୍ୟ ଛାଡ଼ିବିନି ବାବା କେବେ ମଧ୍ୟ ଛାଡ଼ିବିନି ତୁ ଠିକ କହିଛୁ ବାବା, ତୁ ଠିକ କହିଛୁ। ସେଇ ସତ୍ୟମାନଙ୍କୁ କେବେ ବି ଛାଡ଼ିବାନି, କିନ୍ତୁ ସାଗର ପ୍ରତିଶୋଧ ନେବା ପୂର୍ବରୁ ଏମାନଙ୍କର ଅନ୍ତିମ ସଂସ୍କାର ତ କରିବାକୁ ପଡ଼ିବ ନା। ଆଉ ଯଦି ମୋର ସେ ଜୀବନ ଭଲ ପାଇଛି ତାକୁ ମୋର ତୁ ବାହା ହେଇଛୁ, ଏମାନଙ୍କୁ ସଂସ୍କାର ତ କରିବାକୁ ପଡ଼ିବ ବାବା, ଅନ୍ତିମ ସଂସ୍କାର ତ କରିବାକୁ ପଡ଼ିବ ନା। ଯାହାପରେ ସେମାନଙ୍କ କଥା ବୁଝିବା, ପ୍ରଥମେ ଏଇ ବାପ ଝିଅଙ୍କ କଥା ବୁଝିବାକୁ ପଡ଼ିବ। ঠিক আছে বাবা ଉଠା ଉଠା आज लगाए रास्ता मोर तमे जीव तम बाटे मो जीवी मो बाटे पहुँचवा ठिकଣା अलगा मोर तमे ना मो भाग्य मो नाही तम भाग्य
ଆଜିଠୁ ଅଲଗା ରାସ୍ତା ମୋର ନା ତମେ ମୋର ନା ମୁଁ ତୁମର ନା ତମେ ମୋର ନା ମୁଁ ତୁମର